ମାନେ ୱେଲକମ୍ କରୁଛେ ମୋର୍ ବ୍ଲଗ୍‌କେ। ତ ଆଜ୍ ଦେଖ, ଛୁଟୁ ବାବୁ ଛୁଆ ଅଛେ ଆମର୍ ସାଙ୍ଗେ। ହାଏ କରିଦେ ବାବୁ। ହାଏ। ବାବୁ, ଖଟ୍ ଚଢ଼ି ଜାନସୁ? ଖଟ୍ ଚଢ଼ି ପକାଲୁ? ଖଟ୍ ଚଢ଼ି ପକାଲୁ? ଇଦି ଦେଖିଦେ ଟିକେ। ହାଏ। ଚୁମୁ ଗୁଟେ ଦେଇଦେ, ଚୁମୁ ଗୁଟେ ଦେଇଦେ। ତାକେ ଦେଇଦେ, ମୁନୁକେ ଦେଇଦେ। ମତେ ଦେଇଦେ। ଦେ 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 ଦେ, ଚୁମୁ ଦେ ଦେ। ପାଗୁଟେ ଦେଇଦେ। ଦେଇଦେ। ଏ ବୁଆ। ଦେ, ଚୁମୁ ଗୁଟେ ଦେ ଦେ ନେ, ଚୁମୁ ଗୁଟେ। ତୁଇ ଦେ ଦେ। ନି ଦଉ? ଚୁମୁ ନି ଦଉ କି ବାବୁ? ଆ ଦେ, ଦେ ଦେ, ହାତୀକେ ଦେ ଦେ, ହାତୀକେ ଦେ ଦେ। ଆଉ ଥରେ ହାଏ କହିଦେ ଟିକେ। ଏ ବାଗୋ, ଚୁମୁ ଦେଇଦେଲା ରେ। ଆଉ ମତେ କାଏଁ ନି ଦେଲୁ? ମୋର୍ ଗାଲ କାଣା ଭଲ୍ ନି ନା କେଁ? ମନି। ଦେଖ ସାଙ୍ଗମାନେ, ମୋର୍ ଗାଲ ପରେ ଭଲ୍ ନି ନା କହୁଛେ ଆମ ଛୁଟକୁ। ହାଏ ଗାଇସ୍ କହିଦେ ତୁଇ ଫେରେ ବାବୁ, ହାଏ ଗାଇସ୍ କହିଦେ। ଇଦି, ହାଏ ଗାଇସ୍। ଏ ହାଏ ଗାଇସ୍। ପରପୁ। କେନ୍ତା ଅଛ ତମେ ମାନେ? ଏ ବୋ, କେନ୍ତା ଅଛ ତମେ ମାନେ କହ। କେନ୍ତା ଅଛ? କହିଦେ, କେନ୍ତା ଅଛ କହ। ଆମର୍ ବାବୁ ଦେଖ ଗାଡ଼ି ଖେଲୁଛେ, ଗାଡ଼ି ଥି ବସିଛେ। ହାତୀ, ହାତୀ, ହାତୀର କାନ କେନ୍ଟା ହେ ବାବୁ? ଦେଖେ ଦେ, ହାତୀର କାନ କେନ୍ଟା ହେ? ହେଟା ହାତୀର କାନ ହେ। ଆଉ ହାତୀର ଶୁଣ୍ଢ, ଷଣ୍ଢ, ଶୁଣ୍ଢ। ନି, ଇଟା, ଇଟା ଆଗାଡ଼ି ଥିସିଟା। ହଁ, ଇଟା ଦେଖେ ଦେ। ଆଉ ଗାଡ଼ିର ଚକା କେନ୍ଟା ହେ, ଚକା? ହଁ, ଚକା। ହଁ, ହେଟା ତ ହେ ଚକା। ଆଉ ଟିକେ କଥା ଲାଗିଦେ। ହାଏ, କାଁ କରୁଛ? ଜୋର ସେ। କାଁ କରୁଛ? ମୁଇଁ କୁଲକୁଲି ଖାଇବି କହ। ତମେ ଖାଇସ କି? ନି ଖ। ଆସ ଖାଇମା। କ୍ୟୁଟ୍ କ୍ୟୁଟ୍ ବାବୁ ଛୁଆକେ ଦେଖ। ଏଖେନ୍ ଆମେ କାଣା ଖେଲମୁ କହିଦେ ଆଦେ। କାଣା ଖେଲମୁ ଦେଖେ ଦେ, ଦେଖେ ଦେ କାଣା ଖେଲମା ଯେ। ଦେଖ, ଆମର୍ ପାଖେ କାଣା ଅଛେ? ଗାଡ଼ି, ଗାଡ଼ି ଥି କାଣା ବସିଛେ? ହାତୀ। ହାତୀ ବସିଛେ। ଆମେ ଖେଲମୁ ଏଖେନ୍। ଆସ ଖେଲବ ହେଲେ କହିଦେ। ଆସ ଖେଲବ ହେଲେ। ଏଖେନ୍ ଆମେ ଖେଲମୁ ନା ବାବୁ? ଆଦେ, ଆଦେ, ଗାଡ଼ି ଭାଗି ଦେଲାନ, ଗାଡ଼ି ଭାଗି ଦେଲାନ। ଇମା, हमर मैचिंग मैचिंग कुर्ता, ମୋର୍ ଆଉ ବାବୁର। ଆଦେ ମ୍ୟାଚିଂ ମ୍ୟାଚିଂ, ହଲଦିଆ ହଲଦିଆ ନା? ହେଲା, ହେଲା, ଏତ୍କି ଦେ। ଆଦେ ଦେ, ଚୁଡ଼େ ଦେ ଦେ। ନ କର, ଏନ୍ତା କର। ଏନ୍ତା କର। ଇଦି ଦେ ଦେ, ହେଦି ତାଙ୍କେ ଦେ ଦେ। ହାୟ। ଚିଏଁ ଦେବା। ଛିଏଁ ଦଉଛେ ତମକେ। ତାହାକେ ଦେଇଦେଲୁ ତ? ଦେଇଦେଲୁ ତ? ରଖିଥାଅ ହେଟାକ। ହଁ? ନାଇଁ, ରଖିଥା ରେ ବବ ନେଇଯିବା। ରଖିଥାଅ ହେ ଚୁମା, ବବ ନେଇଯିବା କହୁଛି। ଆଉ ଇ ହାତୀ ନି ନିଏ ତ ବାବୁ, ଇ ହାତୀ? ଦେଇଦେମା, ତାହାକେ ଦେଇଦେମା, ଖେଲବେ। ଧର ନେଇଯାଅ, ବାବୁ ଦେଇ ଦଉଛି। ଆମର୍ ବାବୁ ଭଲଟା ହେ, ଦେଇ ଦେସି ନା ବାବୁ? ତୁଇ ଭଲଟା ହଉ ତ? ଦେଇଦେମା ତ? ଧର। ମାରବନି। ବନି। ମାରବନି ଆମର୍ ହାତୀକେ ନା ବାବୁ। ରଖିଦେମା। ସରିଗଲା ନିନା। ଲୁକେଇ ଦେ ବାବୁ, ଦିଶୁଛେ ପଛ୍ ଆଡ଼େ। ନିନା ଭାଙ୍ଗିଦେଲା ଘର। ଏଖେନ୍ ନିନା କହିଦେ, ଏଖେନ୍ ନିନା କହିଦେ। ଏଖେନ୍ ନିନା। ପଛେ ବା। ପଛେ ବା। ବୁଝବନି। ବୁଝବନି। ମାମା ବୁଝୁନି। ତ ସାଙ୍ଗମାନେ, ବ୍ଲଗ୍ ବେଶୀ ଲମ୍ବା ନି କରୁଁ। ତ ଏଖେନ୍ ଆମର୍ ବାବୁ ଟାଟା ତୁମକେ କହେବା। ଦେଖ ବାବୁ, ଟାଟା କହିଦେ। ଟାଟା। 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 ବାବା।